ନମସ୍କାର, ଆପଣମାନଙ୍କୁ ମୁଇଁ ସ୍ୱାଗତ କରୁଛେଁ ମୋର୍ ଚ୍ୟାନେଲ୍ରେ। ଆଜି ଝୁନଗା ଆଲୁ ଭଜା ବନାଇବି, ସିମ୍ପଲ୍ ବାଲା। ତ ହୋପ୍ ଆପଣମାନଙ୍କୁ ପସନ୍ଦ ଆସ୍ବା। ତ ଝୁନଗା କାଟିଲି ଭଲସେ ଧୋଇକି, ଆଲୁ କାଟିଛେଁ। ତାପରେ କଢ଼େଇ ଗରମ ହେଲା ପରେ ସେଥିରେ ଟିକେ ତେଲ୍ ଦେଲି। ଯେତ୍କି କ୍ୱାଣ୍ଟିଟିର ଆପଣ କାଟିଥିବେ ପରିବା, ସେତ୍କି କ୍ୱାଣ୍ଟିଟିର ହିଁ ତେଲ୍ ନେବେ। ଅଧିକା ତେଲ୍ ନେଲେ ବହୁତ ତେଲ୍ ହେଇଯିବା। ତ କ୍ୱାଣ୍ଟିଟି ହିସାବରେ ଦେଖିକି ନେବେ। ଟିକେ ଗରମ ହେଲା ପରେ ଫୁଟଣ ପକେଇଦେବେ। ଏଇନା ମୁଇଁ ସୁରସୋ, ଜିରା ଆଉ ପଞ୍ଚଫୁଟଣକେ ମିଶେଇ କରି ପକେଇଛେଁ। ଆଉ ତାପରେ ଶୁଖଲା ମିର୍ଚା। ତ ଫୁଟଣ ଟିକେ ଫୁଟିଲା ପରେ ସେଥିରେ ଫାର୍ଷ୍ଟ ଝୁନଗା ଆମେ ପକାମା। ତ ଦେଖିପାରୁଥିବେ, ମୁଇଁ ଝୁନଗା ପକାଇଲି। ଫାର୍ଷ୍ଟ ଝୁନଗା ପକାଇଲେ ସେଟା ଟିକେ ଫ୍ରାଏ ହେଇଯିବା, ସେଥିଲାଗି ଫାର୍ଷ୍ଟ ଝୁନଗା ପକାହେସା। ତାପରେ ଆଲୁ ପକାଇବା, ଠିକ୍ ସେ ଗୋଲେଇ ଦେମା ତାହାକେ। ପାନି ଯେନ୍ତା ନି ପଡ଼ବା, କାଏଁଯେ ପାନି ପଡ଼ଲେ ସେଟା ଅଲଗା ଟେଷ୍ଟ ହେଇଯିବା, ମାନେ ପୋଡ଼ିବାର ବି ଚାନ୍ସେସ୍ ଅଛେ। ତ ପାନି ଯେନ୍ତା ସବୁ କାଢ଼ି ଦେଇଥିବେ। ତାପରେ ଟିକେ ନୁନ୍ ପକାଇଲି ଏଇନା, ଆଉ ହଲ୍ଦି ବି। ନୁନ୍ ଦେଖିକି ପକାଇବେ, ହଲ୍ଦି ବି ଯେତ୍କି ଦରକାର ସେତ୍କି ହିଁ ପକାଇବେ। ଭଲସେ ତାକେ ଗୋଳେଇକି, ତ ମତେ ଏଇନା ଲାଗୁଛେ ହଲ୍ଦି ଆଉ ଟିକେ ପଡ଼ବା, କାଏଁଯେ କି ହଲ୍ଦି ଟିକେ କମ୍ ଲାଗୁଛେ, ତ ମୁଇଁ ଏଇନା ଆଉ ଟିକେ ହଲ୍ଦି ପକେଇଦେଲି। ତାପରେ ତାକୁ ଘୋଡ଼େଇ ଦେଲି। କିଛି ସମୟ ପରେ, 5 ମିନିଟ୍ସ ପରେ ଚେକ୍ କରଲି। ତ ଆଉ ଟିକେ ସିଝବାର ଅଛେ, ଦେଖିପାରୁଥିବେ ଆପଣମାନେ। ତ ଆଉ ଥରେ ତାକେ ଘୋଡ଼େଇ ଦେମା। ଦେନ୍ 4 ମିନିଟ୍ସ ପରେ ଦେଖନ୍ତୁ ଆପଣମାନେ, ଟିକେ ସିଝିଗଲାନ। ତ ତାକେ ଚାରିଆଡ଼େ ଦେଇଦେମା, ଆଉ ଘୋଡ଼ାବାର ଦରକାର ନାଇଁ, ଚାରିଆଡ଼େ ଫେଲେଇ ଦେମା। କାଏଁଯେ କି ବେଶୀ ସିଝିଗଲେ, ମାନେ ଘୋଡ଼ାଇଲେ ବେଶୀ ସିଝି ହେଇଯିବା, ତ ସେଥିର୍ଲାଗି ତାକେ ଚାରିଆଡ଼େ ଫେଲେଇକି ତାକେ ଖୋଲାରେ ଛାଡ଼ିଦେମା। ତ ଦେଖିପାରୁଥିବେ ଆପଣ, ଖୋଲାରେ ସେ ଅଛେ। ତ ଭଲସେ ତାକୁ ଗୋଳେଇକି ଚେକ୍ କରୁଥିବେ ସିଝିଲା କି ନାଇଁ। ତ ସିଝିଗଲା ଅଲମୋଷ୍ଟ ସବୁ। ତ ଏବେ ତାକେ କାଢ଼ି ନଉଛେ ମୁଇଁ ଗୋଟେ ଜାଗାରେ। ତ ଡନ୍ ଆଲୁ ଝୁନଗା ଭଜା। କେନ୍ତା ଲାଗଲା କମେଣ୍ଟସରେ ପ୍ଲିଜ୍।